हेलो हाय नमस्कार वेलकम टू माय मिनी ब्लॉग। तो सांग वाले जी रज फास्ट दिन रज तो फाइनाली मु रजर सजबाज हो सारे आपण मैंने सजबाज हेले कि नहीं हापी रज बैग बटा धरिक बाहरी पड़ू फाइनाली ससुर घर फास्ट जीव रजरे अनुभूति कौन गले जना पड़ियो। हो चलो जीवा बोले कि खुशी कही न पारे मते खुशी लगुची बोले कौन कही रज केते बाट गला ଚାଲିଛି रजरे बाबा माछ भाजुଛନ୍ତି बसिकी ଆଉ ଫାଇନାଲି ଆମେ ଏଠି ବାହାରି ଗଲୁ ଟିକେ ବାଇ ବାଇ କରିଦେଇକି ଦି ଜଣଙ୍କୁ ତାଙ୍କୁ ଖରା ହେଉଛି ବୋଲି ସେ ମୁହଁରେ ବୁଲେଇ ଦେଇଛନ୍ତି ସେଥିପାଇଁ ତାପରେ ଆମେ ଚାଲୁ ଟିକେ ମିଠା ଦୋକାନରୁ ମିଠା ନେଇକି ଘରକୁ ଚାଲିଲୁ। ଫାଇନାଲି ଘରେ ପହଞ୍ଚି ଗଲୁ ଏଠି ପୁତୁରା ଆସିକି ଜୁହାର ହେଉଛି ଆଉ ତାକୁ ଏତେ ଲାଜ ଲାଗୁଛି ସେ ଚିହ୍ନି ପାରୁନି ନା ତ ସେଥିପାଇଁ ସେ ଖାଲିରେ ହସୁଛି ଏଠି ଦେଖିଲା ଛାଟି ପିଟି ହେଉଛି ଏତେ ବଦମାସଟା। फाइनाली ता सहित टिके गेल ହେଇକି ଘରେ फाइनाली पहुंची गली बाप घरे एठी देखो माँ छड़े खाऊची छुआ पाखरु तापर आम ये मसला छड़े समस्ते बसी पड़चु जेहेतु मटन रंधा जीव आ फास्ट टाइम जई आछंती आ से एई झियोटा घरु खेद दिया पुणे न रही पारिक पुणे जिनस पत्र धरिक चली आला खाद्य बेला सब बाटर सब देई ना तते हो हो उठ उठ ससुर घर आसिक जई रांधुचंती मटन विथ चिकेन ना फास्ट रज ससुर घर पुणी नुआ अनुभूति काइना मु निजे रांधिना खाए तो सेने रांध अच्छा हौ हौ बाबू लुक तो कौन करिए कहते बड़ रुसिया जदि कार किछि रुसई रो प्रोग्राम हुए ताले ए लुकटा को डाकिबे चिन्ही रखंतु बहुत एक्सपेंसिव देई परिबेनी पेमेंट देई परिबेनी ବଡ ରୋଷିଆ ନୁହେଁ ମୁଁ ବରାତେ କର ଅଛି ମୁଁ ଆଇନ ଛାଡୁଛି ଯେତେ ସାନ ଶାଳୀ ନା आ मु एठी बसिकी हेल्पर काम कर को करबी हेल्पर छडा किछि ओ माय गॉड बेज्जती करछ हा निज स्त्री टा खराब लागुनी तुमको ना ना टोटल लागु आम घर आसिकी पुणी मते बेज्जती एमती हेई पारिबनी रे भाई ये मो जेजेमा मोरी था तू केर कलो କାଲି ମୁଁ ଡାକ୍ତରଖାନା ଯାଇଥିଲି ନା ସେ ଯୋଉ ଆମ୍ବ ଛକରେ ନା ସେ ବାବୁ ଘର ଦୋକାନ ସିଏ ଇଆଡେ ଗୋଟେ ଗାଡି ଆସୁ ଏଇ ନୂଆ ସାହି ଗାଡି ଗୋଟେ ଆସୁ ଗୁଟା ଗୁଟି ଖାଲି ଏତିକି ଛଡାରେ ସିଏ ଭାରି ହେଲା ଇଏ ଭାରି ହେଲା फाइनाली सी सियाड़े मसला कषिबार व्यस्त मुझे एपटे मांस हज पकोड़ा टिके गुड़े दूची आउपटे मु पकोड़ा गुड़ाइबार व्यस्त मेन होतो आगे बात फाइनाली मटन रेडी हो गलानी तो मटन कषा रेडी मटन सागरा कौन खिया हबो मटन सागरे देसी भी अछि पकोड़ा भी अछि पापड़ भात अच्छा देसी चिकन पूरा पूरी रेडी देखंतु कषा तो टेस्टी हेची तमने नाइस पुडने एपटे तेल कड़े पकोड़ा पड़ जाइए पूरा पूरी छणा हो गलानी तापर ना समस्ते खाइया बसिकी पूरा खाइबाटा जमिब खाई चलच ना किस खाली नादी खाऊच ना आदर कहीं भोकर करनी तो किसी दौना न ए रज पान केते बट जाइतले जानत पान नै नुआ साई आउ एई खाता जीवा सुनते हम जान 5टा बजलानी बे राती रो सुनते न किछो करियो पान फेरिबो ना तू देखि ना मु जेबे सुनते आ समझ आ ताको भिड़े नै कि बोले मु जान नै तो किछि काली हां एप्पल टिकट अछि देखि आगा गरंटे का दे देखंदो साली करी दउची भिणेईंकर मेहंदी भिणेईंको हाथ रे मेहंदी
ଶାଳୀ ଗୋଟେ ଥିଲେ ପୁରା ଦେଖାଉଛି ଶାଳୀ ଦରକାର। ବଢିଆ ହେଇଛି। ତାପରେ ଆମେ 3 ଜଣ ବାହାରି ପଡ଼ିଥିଲେ ସୁନେଇ ଡ୍ୟାମ୍ ଯିବା ପାଇଁ। ରାସ୍ତାରେ ଚାଲିଛୁ 3 ଜଣ, ଆଉ କେହି ଆସିନାହାନ୍ତି। ଆମେ ଚାଲିଲୁ, ତାପରେ ଦୋଳି ବସିଥିଲା, ଆମେ ସମସ୍ତେ ଦୋଳିରେ ଟିକେ ଏନ୍ଜୟ କରିଦେଲୁ। ସବୁ ଦୋଳିରେ ଟିକେ ବସିକି ବହୁତ ପ୍ରକାର ଦୋଳି ବସିଥିଲା, ଆଉ ସେଠି ବହୁତ ବି ଭିଡ଼ ଥିଲା। ଆଉ ବସିବା ପାଇଁ ଆମକୁ ଜାଗା ମିଳୁନଥିଲା, ତଥାପି ଆମେ ଟିକେ ଗେଞ୍ଜି ପେଲିକି ବସିଗଲୁ ଆଉ ସମସ୍ତେ। ଆଉ ଯେହେତୁ ଯାଇଛୁ ଟିକେ ଦୋଳିର ମଜା ନ ନେଇ କେମିତି ଯିବୁ, ତ ସେଥିପାଇଁ ଟିକେ ବସିଗଲୁ। ଟିକେ ଟିକେ ସମସ୍ତେ ଝୁଲି ଦେଇକି ପୁଣି ବାହାରି ପଡ଼ିଲୁ ଯିବା ପାଇଁ ସୁନେଇ ଡ୍ୟାମ୍। ତାପରେ ଏଠୁ ଆମେ ଚାଲିଛୁ, ତାପରେ ଭିଉ ଟିକେ ଦେଖନ୍ତୁ ଜଙ୍ଗଲ ଏରିଆର ଭିଉ। ଜଙ୍ଗଲ ଏରିଆର ଭିଉ ବହୁତ ସୁନ୍ଦର। ଆଉ ଟିକେ ସନ୍ଧ୍ୟା ହେଇଗଲା ବୋଲି ଆମେ ଟିକେ ନେଇପାରିଲେନି ଭିଉଟା ଭଲ କି। ଆଉ ଫାଇନାଲି ପହଞ୍ଚିଲୁ ସୁନେଇ ଡ୍ୟାମ୍। ଏଇଟା ତାର କିଛି ଭିଉ ଥିଲା। ବଡ଼ ବଡ଼ ଅକ୍ଷରରେ ଲେଖା ହେଇଛି ସୁନେଇ ଡ୍ୟାମ୍। ଫାଷ୍ଟ ଏଣ୍ଟ୍ରି ସବୁ ଏଇଠୁ ଆଉ, ତାପରେ ଆମେ ଉପରକୁ ଯିବୁ ଆଉ। ନାଲି ଭିଉ ଫାଇନାଲି ଡ୍ୟାମ୍ ପହଞ୍ଚିଗଲେ। ଫାଇନାଲି ଭିଉ ହେଇଛି ତୁଇ ଅପା ହେଇଛି। କ୍ୟାମେରା ଟିକେ କିଏ ଧରିଦବ। ଏଠି ସମସ୍ତେ ଫଟୋ ଉଠେଇବା ନେଇକି ପାଗଳ, ଇଆଡ଼େ ରିଲ୍ସ କରିବା ପାଇଁ ବି ପାଗଳ। ମୁଁ ଏଠି ବ୍ଲଗ୍ କରିବା ପାଇଁ ପାଗଳ। କେହି କାହାର କ୍ୟାମେରା ଧରିବାର ନାହିଁ, ସମସ୍ତେ ସମସ୍ତଙ୍କ ଇଏରେ ବ୍ୟସ୍ତ ଅଛନ୍ତି। ଆଉ ଦେଖନ୍ତୁ ଇଏ ମୋ ସାନ ଭଉଣୀ, ଆମେ ଏଠି ଟିକେ ଫଟୋ ଉଠେଇବା ବୋଲିକି ଇଏ କରିଥିଲେ, ଇଏ ତାର ଭିଡ଼ିଓ ନେଇଯାଇଛି। ଆଉ ଭିଉଟା ଏତେ ସୁନ୍ଦର ଥିଲା, ସନ୍ଧ୍ୟା ବଳିଆ ପୁରା ମାନେ ବହୁତ ସୁନ୍ଦର ଲାଗୁଥିଲା। ଲୋକ ବି ବହୁତ ସାରା ଆସିଥିଲେ, ଯେହେତୁ ରଜଟା ଥିଲା ସେହେତୁ ଆମେ ଟିକେ ଭଲସେ ବୁଲିକି ଟିକେ ଏନ୍ଜୟ କରିଦେଲୁ ସେଠି। ଆଉ ଯାଇଥିଲୁ 2 ଭଉଣୀ, ମାମୁଁ ଝିଅ, ପିଇସି ଝିଅ ସମସ୍ତେ ମିଶିକି ଚାଲି ଯାଇଛୁ ଆଉ ଏନ୍ଜୟ କରିବା ପାଇଁ ଆଉ। ଏଇ କୋଳିଟା ସାଙ୍ଗମାନେ ଖାଇଛନ୍ତି ତ, ଏଇ କୋଳିର ନାଁ କଣ କହିବେ କମେଣ୍ଟ କରିକି ଜରୁର। ସିଏ ମାଗିଛି ତାକୁ ଦିଆଯାଉ। ହେଇଛି ତୁଇ ଅପା ହେଇଛି। ଆମେ ଆସିଥିଲୁ କାଳ ଡ୍ୟାମ୍ ବୁଲିବାକୁ। ଫାଇନାଲି ଦେଖନ୍ତୁ କାଳ ଡ୍ୟାମ୍ର ପାଣି ଶୁଖେଇ ସାରିଲେଣି ସବୁ। କାଳ ଡ୍ୟାମ୍ର ଗେଟ୍ କାମ ହବ ତ, ସେଥିପାଇଁ ପାଣି ସବୁ ଶୁଖେଇ ଦେଉଛନ୍ତି। ଆଉ ସାମ୍ନା ଆଡ଼େ ବି ବହୁତ ଲୋକ ଭିଡ଼ ଅଛନ୍ତି। ଆଉ ଚାଲନ୍ତୁ ଦେଖିବା ହେଲା ସମବୃକ୍ଷ। ଆଉ ଏତେ ଭିଡ଼ ଅଛି ସାମ୍ନା ଆଡ଼େ, ଦେଖନ୍ତୁ ସାମ୍ନା ଆଡ଼େ ତଳ ଆଡ଼େ ସବୁଆଡ଼େ ଭିଡ଼ ଅଛି। ଦେଖନ୍ତୁ କେତିକି ଲୋକ, ପ୍ରବଳ ମାତ୍ରାରେ ଲୋକ ଭିଡ଼। ଏଠି ଜେଜେମା ନାତୁଣୀ ସବୁ ଚାଲିଛୁ ଧୁମଧାମ କରିକି। ଦେଖନ୍ତୁ ଭିଉ, ଗେଟ୍ ଛାଡ଼ିଛି ପାଣି। ବହୁତ ଯାକ ପାଣି ବି ଅଛି, ଦେଖନ୍ତୁ ପାଣି ଯେତେ ଚାଲିଲେ ବି ସରୁନି ଡ୍ୟାମ୍ର ପାଣି। ଆଉ ସାଙ୍ଗମାନେ ଯଦି ଭିଡ଼ିଓଟି ଭଲ ଲାଗିଥିବ ତ ଲାଇକ୍, ସେୟାର, ସବସ୍କ୍ରାଇବ୍ ନିଶ୍ଚୟ କରିବେ। ସବସ୍କ୍ରାଇବ୍ କରିବା ପାଇଁ ଭୁଲିବେନି। ପୁଣି ନେକ୍ସଟ ଭିଡ଼ିଓ